መርሐባ ብኩም ሓይሳም ወሓይሳት መጣበለት ተለቪዝዮን ኤረትርያ፣ ምን እሊ እንዴ አትሌነ እግል ዮም ምሴት 12 ጁላይ ዱሉይ ለሀለ አክባር እንቀድምልኩም። አክባር ለቀርእ እግልኩም መሐመድ ጅበ መሐመድ ዑመር አና። ከሰልፍ ለዐባይ አርእሱ። ዲብ አቅሊም ግብለት በሐር ቀያሕ እግል ዳፍዖት አንበጣ ባዶብ ወአስረቶቱ ለሰደ መዳሊት ገብእ ህለ። ዲብ አቅሊም ግብለት ምዴርየት ደቀምሐረ እግል ግድዓም ሰዳይት ማል ወመዋድ ገብእ ህሌት። ዲብ ምዴርየት ፎሮ ዶር ሸባባት ዲብ መዳፍዐት ገሽለት ኮቪድ 19 ለትትሐመድ ክምሰል ተሸርሐ። ዲብ ግብለት አፍሪቃ ዲብ ቤት ክስታን እበ ገአ ህጁም ሐምስ ነፈር ቀትለው። ሩስያ ወቻይና እብ ገበይ ትርክ ዲብ ሱርያ ለተአተ ጸንሐት ራድየት እንሳንየት እግል ተአተላሌ ትቃወመያ። ብሪጣንያ ምስል እትሓድ አውሮፓ ለወዴት እትፋቅየት ወክድ መትዐደዪ ዲብ ግርበት እለ ሰነት ክምሰል በጥረት አመረት። ዲብ አቅሊም ግብለት በሐር ቀያሕ እግል ዳፍዖት አንበጣ ባዶብ ወአስረቶቱ ለሰደ ዲብ ጠባዬዕ አግቡይ ዳፍዖት ባልዒን ዐሌጣይ ለረከዘ መዳሊት ገብእ ህለ። ለምን ሸዐብ ወአቅዋት ድፋዕ ለመጽአው እግሎም ለተሄበ ተእሂል አግቡይ ረሾት ደዋ ወእግል ልግበእ ለቡ መትደጋግ አሳናይ አላት ረሾት ጠባዬዕ አንበጣ ወዲብ ሐርስ ወርዝቅ ዕጨይ ለልአጀርየ መደረት መታብዐት ወሓለፎት ሐብሬ እተ ክምሰሌመ ፍንጌ አንበጣ ባዶብ ወአንበጣ ዕጨይ ለሀለ ፈርግ ወመትመሳሳል ለከምክም ቱ። ለእብ ምዴርየት ግብለት ደንካልያ ለአንበተ በራምጅ ተእሂል ዲብ ታርፋያ ምዴርያትመ እግል ለአተላሌ ክምሰልቱ ለአትረከበት ሐብሬ አፍሀመት። እት አቅሊም ግብለት በሐር ቀያሕ ዲብ ግርበት ሰነት 2019 ሰልፍ ምን ረአሰ ደርማ አስክ አቦ ክሊም ሐረ ህዬ ምዴርየት አርዓታ አንበጣ ባዶብ ርኡይ ክምሰል ዐላ ወእብ ጅህድ ሕበር ሸዐብ አንፋር ውዛረት ሐርስ ወቅዋት ድፋዕ ዲብ መደት ሐጫር ሐን መራቀበት ክምሰል አተ ልትፈቀድ። ልክን ዲንቱ እሊ ለመስል ተእሂል ዲብ መዲነት ደቀምሐሬመ ተሄበ። ለተእሂል ዲብ ዳፍዖት አንበጣ ባዶብ ዐቢ ክምሰል ሀላ እግሉ መስኡል ፈሬዕ ውዛረት ሐርስ ምዴርየት ደቀምሐሬ አሰይድ አለም መብራቱ ሸርሐ። ዲብ አቅሊም ግብለት ምዴርየት ደቀምሐሬ እግል ግድዓም ሰዳይት ማል ወመዋድ ገብእ ህሌት። እብ አሳስ እሊ ዲብ እዳረት ደዋዬሕ ጉራዕ እግል ሕምሰ ዓይላት ሹሀዳ ክል ምነንከ 500 አስክ 800 ናቅፋ፣ እግል 146 ዓይላት ግድዓት ህዬ እግል ክል ምነንከ 500 ናቅፋ፣ እብ ዓመት 170,000 ናቅፋ ተሄበ። ዲብ እዳረት ደዋዬሕ አውልዕ ጾሮ ህዬ ዲብ ድጌ ለአፍገረዩ 23,000 ናቅፋ፣ እግል 46 ዓይላት ሹሀዳ ልትካፈል ዲብ ሀለ፣ እግል ሰኒ ግድዓም ህዬ ሰዳይት መዋድ ወሰከት። ስካን ዐዲ ንፋስ እዳረት ደዋዬሕ ማይ ዕዳጋ ለአፍገረው 32,000 ናቅፋመ እብ ሕድ ለሸብህ ገበይ እግል 64 ዓይላት ግድዓት ተሄበ። እብ ጀህት ብዕደት ዲብ እዳረት ደዋዬሕ ማይ ወርቅ አሰይድ ዐወት አብርሃ ወአሰይድ ዘርአሰናይ መስገቦ እግል አርበዕ ሰብ እጃር ናይ ኦሮት ወሬሕ፣ አሰይድ ተስፊት ብስራት እግል መአሰሰት ለአጀረው ናይ ክልኤ ወሬሕ፣ ዓይለት መርሑም አብርሃ ገብሬ እግል ሐምስ መአሰሳት ናይ ክልኤ ወሬሕ፣ ዓይለት መርሑመት አላፋሸ መሐረና እግል አርበዕ ሰብ እጃር ናይ ወሬሕ፣ አሰይድ ግርንክእል ብርሃኔ ህዬ እግል ክልኤ ሰብ እጃር ናይ ክልኤ ወሬሕ ክራይ መሐከው። ዲብ እዳረት ደዋዬሕ መጻሎ ህዬ ዓይለት መርሑም ምክኤል ሀይለማርያም እግል ክልኤ መአሰሳት ናይ ሰለስ ወሬሕ፣ አሰይደ አሴር ዘርኢት እግል ስስ ሰብ እጃር ናይ ክልኤ ወሬሕ፣ እተ ክምሰልሁመ ዓይለት መርሑም ተስፋ ጋብር ሀብቴ እግል ሰማን ዓይላት ናይ ክልኤ ወሬሕ ክራይ መሐከዎም። ሕድ እባ ሸቢህ ዲብ እዳረት ደዋዬሕ ሀዳሙ አሰይድ ወልዱ ተስፋ ሚካኤል እግል ስዕ ዓይላት ናይ ወሬሕ፣ ዓይለት መርሑም መድሃኔ ተስፋ ማርያም እግል ሰለስ ሰብ እጃር ናይ ክልኤ ወሬሕ፣ አሰይዳ ሐዴ በርሄ እግል ሐቲ ዓይለት ናይ ክልኤ ወሬሕ፣ አሰይድ ተክለዝጊ ወልደ ህንጻ እግል ክልኤ ሰብ እጃር ናይ ስስ ወሬሕ፣ ዲብ እዳረት ደዋዬሕ አምሁር ህዬ አሰይድ አሮን ሀይለማርያም እግል ክልኤ ሰብ እጃር ናይ ሰለስ ወሬሕ ክራይ ሳምሐዎም። እት ምዴርየት ፎሮ ዶር ሸባባት ዲብ ዳፍዖት ገሽለት ኮቪድ 19 ለትትሐመድ ክምሰልቱ መስኡል መሕበር ወጠን ሸባባት ወደረሰ ዲበ ምዴርየት ሻብ ዑስማን አሕመድዲን ሸርሐ። ለሸባባት ዲብ ደረጀት ወጠን ለፈግረ መምሬሕ ዲብ ፍዕል እግል ልውዓል ወዲብ መአሰሳት ሃይበት ከደማት ዲብ አከዶት መሕበራዊ መጥራያም እበ ለትወቀለት ክምሰል ከድመው ወለአተላልዎ ክምሰል ሀለው ሻብ ዑስማን እብ ተውሳክ አፍሀመ። እምበሊ ሸዐብ እብ ሰበት ለሕማም ፈም ካፊ እግል ለህሌ እግሉ፣ ዲብ ረአስ እብ ዔማታት አክባር ለገብእ አትፋዝዖት ሸባባት ፎሮ ዲብ ደውሮ ሐብሬ ሓድረት ለሀይቦ ወመዋጥኒን እግል ልደገጎ ዲብ ሐበሮት ዶር ዐቢ ቀድሞ ክምሰል ሀለው ለበጽሐተነ ሐብሬ ተፍህም። ሸባባት እብ ጀቶም ለትወቀለ አላት ዲብ መዳፍዐት ኮቪድ 19 መትደጋግ ሰበት ቱ፣ መዋጥኒን ምን ወክድ ዲብ ወክድ ለመጽእ መምሬሕ እብ ዋጅብ እግል ልተብዕዎ ወዲብ ፍዕል እግል ለአውዕሎ እተ ክምሰሌሁመ ሀመሌ እግል ልሸንኮ ተሐሰበው። እት ዐድ ወካርጅ ለነብሮ ዲብ ለትፈናተ ድዋራት ዐድና አብያት ለቦም መዋጥኒን እግል ጅሃቶም ምሕከ ክራይ አብያት ወዱ ህለው። እለ ከስስ ተቅሪር ሀለ እግልነ ከታም ጽበጡ ምን ዓሻ ዑስማን። ምን ሰፋራት ወእዳራት እብ አሳስ ለበጽሐተነ ሐብሬ፣ ዲብ ርያድ ለትነብር ዓይለት መርሑም ቀሽ ክፍሌ ሐይለዝጊ ዲብ ካምፕ ቦሎ እግል ሐምስ ሰብ እጃር፣ ዲብ ምግብ መዲነት ህዬ እግል ክልኤ ሰብ እጃር ናይ ክልኤ ወሬሕ፣ አሰይድ ግርማይ ዳንኤል ዲብ ማይ ተመናይ እንዳ ሰገን እግል ለህለው ሰብ እጃር ናይ ክልኤ ወሬሕ፣ ዲብ መዲነት ሚላኖ ኢጣልያ ለነብር አሰይድ ሽሻይ በርሄ ምስል ጼዋሁ መርሑመት ንግስቲ ሐጎስ፣ ዲብ አስመረ እዳረት ደዋይሕ ገዘባንዳ እግል ሐቴ መአሰሰት ወክለ ዓይለት ናይ ሰለስ ወሬሕ ስመ እግል ትሸራሕ ለኢሐዜት ዲብ ሚላኖ ለአትነብር ዲብ ገጀረት ንኢሽ እግል ክልኤ ዓይለት ናይ ክልኤ ወሬሕ ወናይ ስስ ወሬሕ፣ ዲብ ጀኔቫ ለአትነብር አሰይደ አረጋሽ ክዳኔ ዲብ ማይ ጭሆት እግል ሐቴ ዓይለት ናይ ስስ ወሬሕ፣ ዲብ ሚላኖ ለአትነብር አሰይደ ጸሃይነሽ ተክለማርያም ዲብ ዐሰግዶ ወፐራዲዞ እግል 10 ዓይለት ናይ ኦሮት ወሬሕ፣ ዲብ መዲነት ሮማ ለትነብር አሰይደ ሮዛርየ ፓሌሜ ህዬ ዲብ ድዋራት ታንታቶ እግል አርበዕ ዓይለት ናይ ክልኤ ወሬሕ ክራይ መሐከው። ሕድ እበ ሸብህ ዲብ ኦፕሳላ ሽዌደን ለነብር አሰይድ ሳሙኤል አስመላሽ እት ዳዕሮ ቃውሎስ እግል ሰለስ ዓይለት ናይ ክልኤ ወሬሕ፣ ዓይለት መርሑም አስመላሽ ገብረገርግሽ ዲብ ዳዕሮ ቃውሎስ ዲበ ህሌት ቤቶም እግለ አጀረ ዓይላት ናይ ክልኤ ወሬሕ፣ ዲብ ስቶክሆልም ለትነብር ትብለጽ ከቢድ ዲብ ማይ ሖጻ እግል ሐቴ ዓይለት ናይ ሰለስ ወሬሕ፣ ዲብ ስቶክሆልም ለትነብር አብርሀት አስመላሽ እብ እንዳ ቦንቲ ዲበ ልትአመር ድዋረት ዲበ ህሌት ቤታ እግል ለህለያ ክልኤ ዓይለት ናይ ወሬሕ፣ ዲብ ዩቶቦሪ ለነብር አሰይድ ምክኤል አፈወርቂ ምስል ጼዋሁ አሰይደ ሮዚና ጸጋይ፣ ዲብ ዳዕሮ ቃውሎስ እግል ሰማን ዓይለት ናይ ክልኤ ወሬሕ፣ አሰይድ ሰመረ በርሄ ምስል ጼዋሁ አሰይደ ቅድስቲ ጸጋይ፣ ዲብ ሰምበል እብ እንዳ ቦንዲ ዲበ ልትአመር ድዋራት እግል ለህለያ ዓይላት ናይ ክልኤ ወሬሕ፣ እተ ክምሰልሁመ ዌርሰት ተስፋስላሴ ክዳኔ ዲብ ሐዝሐዝ ወቲራቦሎ እግል ሰለስ ዓይለት ናይ ወሬሕ ክራይ ጠለቀው። እብ ተውሳክ ዓይለት አሰይድ ረዳ አባዲ ዲብ እዳረት ደዋይሕ አርበዕተ አስመራ እግል ሐቴ ዓይለት፣ ዲብ ዩቶቦሪ ለነብር አሰይድ ፍጹም በርሄ ዲብ ዐዲ አቤቶ እግል አርበዕ ዓይለት፣ ዲብ ስቶክሆልም ለትነብር አሰይዳ ኤልሳ መሐረዝጊ ምስል ብእሳ መርሑም ከሰቴ ሀብተማርያም ህዬ ዲብ ቪላጆ እግል ሐቴ ዓይለት አስክ ገሽለት ኮሮና ቫይረስ ምን ዐድነ ሰርት እምበል ክራይ እግል ልንበሮ ቀረረው። ሓይሳም ወሓይሳት መጣበላትና ለእግሉ ታበላልኩም አክባር አቱ፣ አክባር ካርጅ ልተላሌ። ዲብ ዮም 11 ጁላይ ዲብ ጅምሁርየት ግብለት አፍሪቅያ ዲብ ቤት ክስታን እበ ጋ ህጁም ምን ለውሕዶ ሐምስ ነፈር ክምሰል ቀትለው ዔማታት አክባር ለዐድ ሀይአት አምን እንዴ ዛክረያ ሸርሐያ። እባዲ እንክር ግብለት መዲነት ጆሃንስበርግ ለገአ ዐመልያት እርሃብ ዕዙጋም ለጸንሐው ዕልቦም ለኢተአመረ አንፋር ክምሰል ፈግረውመ ልትሀደግ ህለ። አስክ እለ መስኡልየት ለህጁም ለረፍዐት ጀሀት ክምሰል አለቡ ሀይአት አምን ግብለት አፍሪቅያ ሐበረት። እሊ ክንዲ እንቱ ምስል ለህጁም ዐላቃት ለቦም ምን ለውሕዶ አርበዕ ነፈር ሐን መራቀበት ቃኑን ለአቱ ዲብ ህለው አስልሐት ብዞሕ ክምሰል ጸበጣመ ተአመረ። ሐቆለ ህጁም ዐመልያት እርሃብ እግል ልግባእ ክምሰል ቀድር ሸክ ለገአ እቱ ሓድስ ዐቅቢት አምን ጆሃንስበርግ ድቅብት ክምሰል ህሌት መተቅብለት ለሐብሮ። ሩስያ ወቻይና እብ ገበይ ትርክ ዲብ ሶርያ ተአቴ ለጸንሐት ራድየት እንሳንየት እግል ተአተላሌ ምጅልስ አምን መነዘመት ምጅልስ ቅራን ለቀደመዩ ይማም ሐዲስ እብ ቃወመያ። ክልኤ ለደውለት እበ በንቱ ሐቅ ቪቶ እንዴ ትነፈዐያ ለይማም እግል ልክርዓሁ ዲብ ቀበት ሳምን እግል ካልአይት ኢነቱ ገብእ ህለ። ምጅልስ አምን መነዘመት ምጅልስ ቅራን ምን ሰነት 2014 እብ ገበይ ትርክ ዲብ ቅብለት ምውዳቅ ጸሓይ ሶርያ ተአቴ ለጸንሐት ራድየት ለመጽእ ስስ ወሬሕ እግል አተላሌ ለልብል ይማም ቅድምት ዐለት። ምናተ ቻይና ወሩስያ ለምስዳር ሰዳይት ስያደት ሶርያ ለትከይድ ክምሰልተ እንዴ ሐበረው፣ እግል ሰዳይት ሶርይን አግቡይ ብዕድ እግል ልትባሰር ልኡኩያት ህለ። ክልኤ ለደውለት ዲብ ሶርያ ቅሩር ለሀለ መኔዕ እግል ልትረፋዕ፣ ዲብ በዐድ ለገብእ መትአታታይ ዐስከሪ ህዬ እግል ልብጠር እብ ድግማን አትፋቀደ። ዲብ ሱርያ ለገብእ ወራታት ራድኤት መሻቀይ መትአታታይ ካርጅ ጋብእ ክምሰል ጸንሐ ሩስያ ወቻይና ለተዐግበ። ሩስያ እብ አምር ወእጃዘት ሕኩመት ሱርያ ዲብ በዐድ መትአታታይ ትወዴ ክምሰል ህሌትመ ተቃሪር ለሐብሮ። ብሪጣንያ ምስል እትሓድ አውሮባ ለወዴት እትፋቅየት ወክድመት ዐደይ ዲብ ግርበት እለ ሰነት ክምሰል በጥር፣ ምስል አንፋር ለድወል መነዘመት ለገበራታት ትጃረት እግል ተአዳሌ፣ ዲብ ሕዱድ ናይ 700 ሚልዮን ፓውንድ አሽቃል ብንየት ተሕትየት እግል ቲዴ ክምሰል ተ ተአመረት። ሕኩመት ለዐድ ዲብ ዮም 11 ጁላይ ዲብ ሀበቱ ሸሬሕ፣ በአሳሰ እግል ልሰርገል ኢቱን ለሀላ አሽቃላት ብንየት ተሕትየት፣ ሐድ 470 ሚልዮን ፓውንድ ለፋግራ እግለ ሚነት ወብንየት ተሕትየት መዋሰላት ምድር፣ እተ ክምሰልሁመ ምን ወአስክ ፈራንሳ ወብሪጣንያ ለገብእ ወራታት ተጃረት ለትከድም ብንየት ተሕትየት ክምሰል ከምክም ሐበረት። ቅብለት ኤርላንድ ወጅምሁርየት ኤርላንድ ለለሓብር ሕዱድ ምነ ዲብ ፍንጌ ብሪጣንያ ወእትሓድ አውሮባ ለለአትክሕድ ለጸንሐ ቅድየት ክምሰልቱ ሰብ መቅደረት ዲብ ለሐብሮ፣ መትባዳል ትጃረት እግል ተአጥፌ ሕኩመት ብሪጣንያ ዲብ ሕዱድ ለብንየት ተሕትየት እግል ትዳሌ በርናምጅ ክምሰል በ ተፍህም። ብሪጣንያ ምን እትሓድ አውሮባ ሐቆ ለፈግረት ለህሌ ናይ ትጃረት ወብዕድ መጃላት ዕላቀቶም ለከስስ ህድግ ክልኤ ለጀህት፣ ዲብ መንበት ናይ እለ ሳምን ዲብ መዲነት ሎንደን ምን መአተላላ ለትበጽሐት እትፋቅየት ክምሰል አለቡ ሸርሐ። ብሪጣንያ እትሓድ አውሮባ እምበል እትፋቅየት ሐቆ ለትፈናተው ናይ እቅትሳድ ወብዕድ መሻክል እግል ክልኤ ለጀህት ለካርጅ ክምሰልቱ መሐልሊን ለሓለት ለሐብሮ ህለው። ሓይሳም ወሓይሳት መጣብላትና አክባር ዲላ ታማ ሰላመት ንትርኤ።